ଇଟା ଦେଖୁନ୍, ଇଟା ଦିନକର ପାର୍ସଲ, ଦିନକର ଅର୍ଡର। ଦେଖୁନ୍ ଇଟା। ଆପଣମାନେ ଯଦି ବୁକିଂ କରବେ, ଏନ୍ତା ପୁରା ଷ୍ଟିକରିଂ କରିକି ଦେଖୁନ୍, କୋରିୟର ମାଧ୍ୟମରେ ଆପଣଙ୍କର ଘର ଯାକ ପହଞ୍ଚେଇ ଦିଆହେବା 3ରୁ 4 ଦିନ ଭିତରେ। ଦେଖୁନ୍, ଆପଣମାନେ ଅର୍ଡର କରବେ ବେଲେ କିଛି ଚିନ୍ତା ଅଲ୍ ଇଣ୍ଡିଆ ଡେଲିଭରି। ଅଲ୍ ଇଣ୍ଡିଆ ଡେଲିଭର ହେବା। ଯେନ୍ସି ପିନ୍ କୋଡ୍‌ରେ ବି ଆପଣମାନେ ଅର୍ଡର କରବେ, ସେ ପିନ୍ କୋଡ୍‌ରେ ଡେଲିଭର କରି ଦିଆହେବା। ଖାଲି ସିଜନ ଟିକେ ଯାହା ଭିଡ଼ ଲାଗିବ, ଟିକେ କଲ୍ ଉଠାବା ଟିକେ ସେଟା ରହେସି, ବାକି ଆପଣମାନେ ନିଶ୍ଚିତ ହିସାବେ ଅର୍ଡର କରିପାରବେ। ତ ଯାଉ, ଆଜିର କଲେକ୍ସନ ଦେଖମା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲିନ ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାକେ। ତାଙ୍କର ତ ଜାଣିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ଆଉ ସମ୍ବଲପୁରୀର A to Z ସବୁ କଲେକ୍ସନ ମିଲି ଆସି। ଆଉ ଆଜିକା ବି ଦେଖମା ଏକ୍ସକ୍ଲୁସିଭ ଦଶରାର ପୁରା ଖାସ୍ ଖାସ୍ କଲେକ୍ସନ, ଭାଇଜିତିଆର ପୁରା ଖାସ୍ ଖାସ୍ କଲେକ୍ସନ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ହିଁ ପସନ୍ଦ କରବେ। ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ। ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ପ୍ରକାର କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ପେଚୱାର୍କରୁ ନେଇକରି ସବୁ ପ୍ରକାର କଲେକ୍ସନ ସମ୍ବଲପୁରୀ ଶାଢ଼ୀର। ଦେଖୁନ୍, A to Z ସବୁ ପ୍ରକାର କଲେକ୍ସନ। ଦେଖୁନ୍, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ା ଯେନ୍ କଲେକ୍ସନ ଅଛେ, ଆପଣମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, ତାଙ୍କର ଦୁକାନଟା ଯେନ୍ ଅଛେ, ମେଗା ସୋରୁମ୍। ଦେଖୁନ୍, ଥାନର ବି କମ୍ପ୍ଲିଟ ରହୁଥିଲା। ଦେଖୁନ୍, ଥାନର ବି ଏକ ସେ ଏକ ସେକ୍ସନ। ଦେଖୁନ୍, ପୁରା ସେକ୍ସନ ୱାଇଜ କରିଦେଲେ। ଦେଖୁନ୍, 200-300 ଟଙ୍କାରୁ ମିଟର ଆରମ୍ଭ କରି ଦେଖୁନ୍, ଯେତ୍କି ରେଞ୍ଜର ଖୋଜବେ ସବୁ ପ୍ରକାର କଲେକ୍ସନ ଆଭେଲେବଲ୍ ଅଛେ। ଇଆଡ଼େ ଦେଖୁନ୍, ପୁରା ବହୁତ ହି ବଢ଼ିଆ ବ୍ୟବସ୍ଥା କରି ଦିଆହେଇଛେ, ସମସ୍ତେ ଯେନ୍ତା ବାଛିକି ଦେଖିକି ନେଇପାରବେ ନିଏ ନିଏ ସବୁ ପ୍ରକାର କଲେକ୍ସନ। ଏଇଟା ମାନେ ଆସବେ ବେଲେ ସବୁ କଲେକ୍ସନ ଦେଖବାର୍ ଲାଗି ପାଇବେ। ଏଇଟା ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ା। ତ ଯାଉ, ତାଙ୍କନୁ ପଚରାମା କେନ୍ତା କେନ୍ତା କଲେକ୍ସନ ପଚରାମା। ତ ନାନୀ, ଫେରକେ ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେରକେ କହିଦଉନ୍। ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆମର ଦୁକାନର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ଆପଣମାନେ ଆସିକି ତାଙ୍କ ଦୁକାନରେ ନେଇପାରବେ। ଗୁଗଲରେ ବି ସର୍ଚ୍ଚ କଲେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଆସିଯିବା। ଆସିଯିବା, ଲୋକେସନଟା ବି ଆସିଯିବା। ଆସିଯିବା। ଆଉ କି ମୋବାଇଲରେ ବି ହ୍ୱାଟ୍ସଆପରେ ହାଏ ଲିଖବେ ବେଲେ ଅଟୋ ଲୋକେସନ ଆସିଯିବା। ଅଟୋ ଲୋକେସନ ଆସିଯିବା। ଆଉ ଯେନ୍ ମାନେ ଅନଲାଇନ ମଗାଲେ ବି ଶାଢ଼ୀ ପଠାବେ ନେ? ହଁ, ଅନଲାଇନ ମଗାଲେ ବି ଶାଢ଼ୀ ପଠାବେ। ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠେଇକି ଅନଲାଇନ ଅର୍ଡର କରବେ, ଆପଣଙ୍କର ନିକେ 3ରୁ 4 ଦିନ ଭିତରେ ଶାଢ଼ୀ ପହଞ୍ଚେଇ ଦିଆହେବା। ଆଉ କେନ୍ତା ପ୍ୟାକିଂରେ ପଠାହେବା, କେନ୍ତା ସେ କାଣା ଯେ, ସେଟା ବି ଆପଣଙ୍କୁ ଟିକେ ଦେଖେଇ ଦଉଛି। ଦେଖୁନ୍, କିଛି ଏନ୍ତା ହିସାବେ ପ୍ୟାକିଂ କରିକି ପଠା ଆସି। ଦେଖୁନ୍, ଏଇଟା ଦେଖୁନ୍, ଏଇଟା ଦିନକର ପାର୍ସଲ, ଦିନକର ଅର୍ଡରରେ। ଦେଖୁନ୍, ଏଇଟା ଆପଣମାନେ ଯଦି ବୁକିଂ କରବେ, ଏନ୍ତା ପୁରା ଷ୍ଟିକରିଂ କରିକି ଦେଖୁନ୍, କୋରିୟର ମାଧ୍ୟମରେ ଆପଣଙ୍କର ଘର ଯାକ ପହଞ୍ଚେଇ ଦିଆହେବା 3ରୁ 4 ଦିନ ଭିତରେ। ଦେଖୁନ୍, ଆପଣମାନେ ଅର୍ଡର କରବେ ବେଲେ କିଛି ଏନ୍ତା ହିସାବେ ଅଲ୍ ଇଣ୍ଡିଆ ଡେଲିଭରି। ଅଲ୍ ଇଣ୍ଡିଆ ଡେଲିଭର ହେବା। ଯେନ୍ସି ପିନ୍ କୋଡ୍‌ରେ ବି ଆପଣମାନେ ଅର୍ଡର କରବେ, ସେ ପିନ୍ କୋଡ୍‌ରେ ଡେଲିଭର କରି ଦିଆହେବା। ଖାଲି ସିଜନ ଟିକେ ଯାହା ଭିଡ଼ ଲାଗିବ, ଟିକେ କଲ୍ ଉଠାବା ଟିକେ ସେଟା ରହେସି, ବାକି ଆପଣମାନେ ନିଶ୍ଚିତ ହିସାବେ ଅର୍ଡର କରିପାରବେ। ତ ଯାଉ, ଆଜିର କଲେକ୍ସନ ଦେଖମା। ମନୁ ପଇଦାମା ଆମର ଭିଡିଓ ମାଧ୍ୟମରେ ଆସିଛନ୍। ତ ମ୍ୟାଡ଼ାମ, ସ୍ୱାଗତ ଆମର ଚ୍ୟାନେଲରେ। ତ ଆପଣ କେନୁ ଆସିଥିଲେ? ମୁଇଁ ଚେନ୍ନାଇରୁ ଆସିଛେ। ଚେନ୍ନାଇରୁ? ଚେନ୍ନାଇରୁ ଆମର ଭିଡିଓ ଦେଖିକିରି? ହଁ, ଭିଡିଓ ଦେଖିକି। କେନ୍ତା ଦୁକାନ କେନ୍ତା ଲାଗୁଛେ? ହଁ, ଭଲ୍। ଭଲ୍ ଲାଗୁଛେ ତ? ଶାଢ଼ୀ ଡ୍ରେସ ମାନେ କେନ୍ତା ବଢ଼ିଆ ଅଛେ? ମୁଇଁ ଏବେ ଦେଖୁଛେଁ ତ, ଭଲ୍ ଲାଗଲେ ନିଶ୍ଚୟ ନେବି। ହଁ, ଜଷ୍ଟ ପହଞ୍ଚିଛନ୍ ୟାନି? ଜଷ୍ଟ ପହଞ୍ଚିଛେ। ଯେ ଦୁକାନ ଖୋଜବାର୍ ଲାଗି ଆସାନି ହେଲା କି? ନା, ମୁଇଁ କଲ୍ କରିକି ଆସିଲି, ବହୁତ ଭିତରେ ଟିକେ ହେବାର୍ ଲାଗି ପଡଲା ଯେ ଆସିଲି ତଥାପି। ବାକି ଆସି ପାରଲେ ତ ଆରାମ ସେ? ହଁ, ଆସିଲି। ବହୁତ ବହୁତ ଧନ୍ୟବାଦ ଆମର ଚ୍ୟାନେଲରେ ଆସନ୍। Thank you. ଆପଣମାନେ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତ ଆଜିକା ଏଇ ଜାଗାନୁ ହିଁ ଦେଖମା, ଯେନ୍ତା ପୁରୁଣା ଷ୍ଟାଇଲ ଆଜିକା ଦେଖମା। ଦେଖ, ଭିଡ଼ ଅଛନ୍ ବୋଲି ହେଥିର୍ ଲାଗି। ଭିଡ଼ ଅଛନ୍ ବୋଲି ଇ ଜାଗାନୁ ଏନ୍ତେ ହିଁ ଦେଖା ଯାଉଛି, ନା ତ ଇ ଜାଗାନୁ ହିଁ ଦେଖେଇ ଦିତା। ଦେଖୁନ୍, ଫାର୍ଷ୍ଟ କଲେକ୍ସନ ଦେଖୁନ୍, ଆମର କୋଣାର୍କରେ। ଫେର୍ ଥରେ ଆସିଛେ ଦଶହରା। କୋଣାର୍କ ଚକ୍ରରେ। କେନ୍ତା ଫିନିସିଂ ଅଛେ ଦେଖୁନ୍ ଶାଢ଼ୀ। ପୁରା ଫାଇନ୍ ରହେବା, ପୁରା ଡିମାଣ୍ଡିଂ କଲେକ୍ସନଟା ଏଇଟା ଦେଖୁନ୍, ତାର ଏଇଟା ଦେଖୁନ୍ ଆଞ୍ଚଲ। ତାର ବଡିଟା ଦେଖୁନ୍। ଆଉ ଏଇଟା ହେଲା ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। 8000 ଟଙ୍କା ଆସବା ଏତାର। କେତେ ଟଙ୍କା ଆସବା? 8000। 8000 ଟଙ୍କା ଆସବା। ଆଉ ଗୁଟେ ଦେଖୁନ୍, ତାର ଡିଫରେଣ୍ଟ ଡିଜାଇନରେ ବି ଆସିଛେ। ପରଭା ଡିଜାଇନରେ ଦେଖୁନ୍। ପରଭା ଡିଜାଇନରେ ଆସିଛେ। ତାର କାମ ବି କେତେ ବଢ଼ିଆ ଲାଗୁଛେ। ଏଇଟା ଦେଖୁନ୍ ଆଞ୍ଚଲ। ମାନେ ତାର ଫୁଲ ଆଉ ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଏଇଟା ବି। ଆଉ ଗୁଟେ ତାର କଲର ଅଛେ, ଦେଖୁନ୍, ଏଇଟା କଫି। ଏଟାର ବି 8000 ରହେବା ପ୍ରାଇସ୍। ଏଇଟା ବି ସେମ୍ ରହେବା, ତିନିଟାର ସେମ୍ ପ୍ରାଇସ୍ ଅଛେ। ଖାଲି କଲର ଟିକେ ଟିକେ ଡିଫରେଣ୍ଟ ଅଛେ ବୋଲି ଦେଖୁନ୍। ଏ ଦେଖୁନ୍ ଆଞ୍ଚଲଟା ପୁରା ଚକ୍ରରେ କାମ ହେଇଛେ। ଟିକେ ଟିକେ ଡିଫରେଣ୍ଟ ରହେବା, ଦେଖୁନ୍, ଏଇଟା ସବୁ। ସେମ୍ ପ୍ରାଇସ୍। ସେମ୍ ପ୍ରାଇସ୍ ରହେବା, 8000 ଟଙ୍କା ଲେଖା। ଦେଖୁନ୍, ବହୁତ ହି ସୁନ୍ଦର କଲେକ୍ସନ ଏଇଟା ଦେଖୁନ୍। ଦଶହରାର ଭାଇଜିତିଆର ସ୍ପେଶାଲ କଲେକ୍ସନ ମାନେ ଆସିଯାଇଛେ, ଆପଣମାନେ ଆସିକି ଦେଖୁନ୍ ଦୁକାନ ନେଇପାରବେ। ଦେଖୁନ୍। ଧଡ଼ି ସପ୍ତାରେ ଅଛେ, ଦେଖୁନ୍ କେତେ ଛଅ ଧଡ଼ିରେ ଡବଲ ସପ୍ତା ଅଛେ। ଷ୍ଟାର ସପ୍ତା ଅଛେ ଆଉ ସ୍ୱସ୍ତିକ ସପ୍ତା ଅଛେ ଏଥିରେ। ଷ୍ଟାର ସପ୍ତା ଅଛେ। କେନ୍ତା ପ୍ରିମିୟମ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣ ଦେଖୁନ୍ ସେ ଯେନ୍ଟା ପସନ୍ଦ ୟୁନିକ୍ ଲାଗବା। ରାମା ଗ୍ରୀନରେ କଫି କଲର ଅଛେ, ଏଇଟା ଦେଖୁନ୍। ଆଞ୍ଚଲ ଦେଖୁନ୍, କଲର ଡିଜାଇନ। ଫୁଲ ବଡି। ହଁ, ବଡି ଦେଖୁନ୍, ଏକ ନମ୍ବର ଲାଗୁଛେ। 12,000 ଆସବା ଇତାର ପ୍ରାଇସ୍। 12,000 ଟଙ୍କା ପଡ଼ବା। ଦେଖୁନ୍, କେନ୍ତା କ୍ୱାଲିଟିର ଶାଢ଼ୀ ଦେଖୁନ୍। ସୋରୁମ୍ ମାନକୁ ହିଁ ଏନ୍ତା କ୍ୱାଲିଟି ଶାଢ଼ୀ ମାନେ ପାଇପାରବେ। ଦେଖୁନ୍, ତାକର ଦୁକାନରେ ଦେଖୁନ୍, ଏନ୍ତା ଏନ୍ତା କ୍ୱାଲିଟିର ବି ଶାଢ଼ୀ ସବୁ ମେଣ୍ଟେନ୍ କରି ରଖିଛନ୍। ଏଇଟା ଗୋଟେ ଦେଖୁନ୍, ମିଲନ ଶାଢ଼ୀ, ବକ୍ସ ପ୍ୟାଟର୍ନ, କେତେ ବଢ଼ିଆ ଲାଗୁଛେ ଏଇଟା ବି। ଧଡ଼ିଟା ବି ଦେଖୁନ୍, ପୁରା ୟୁନିକ୍ ଲାଗବା, କପର ସଲଫେଟ୍ କଲରରେ ଅଛେ। ଆର ତାର ଆଞ୍ଚଲଟା ଏଇଟା ଆସବା। ତାର ଆଞ୍ଚଲ। ଏଇଟା ହେଲା ତାର ବଡି। ଦେଖୁନ୍, ମିଲନ ଶାଢ଼ୀ, ମିଲନ ଡିଜାଇନ। 7000 ଟଙ୍କା ଆସବା। ମାତ୍ର 7000 ଟଙ୍କା। ଦେଖୁନ୍, କେତେ ବଢ଼ିଆ ମିଲନର ଶାଢ଼ୀ ଆପଣମାନେ ନେଇପାରବେ। ଆପଣମାନେ ଦେଖୁଛନ୍ ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଇଟା ଗୋଟେ ଦେଖବାର୍ ଲାଗି ପାଇବେ। ଏନ୍ତା ଭିଡ଼ ଲାଗିଥିସି ତାଙ୍କର ଦୁକାନରେ ସବୁବେଲେ, ଯେତେବେଲେ ବି ଆସବେ। ଏଇଟା ଗୋଟେ ଦେଖୁନ୍, ୟୁନିକ୍ କଲର ଉପରେ। ଆଗରୁ ତାର ଗ୍ରୀନ୍ ଆଉ ରେଡ୍‌ରେ ଦେଖିଥିଲେ। ଏଇଟା ଦେଖୁନ୍, ନୂଆ କଲର ଉପରେ ଅଛି। ଏଇଟା ତାର ବ୍ଲାଉଜ ପିସ୍। ଆଞ୍ଚଲଟା ଦେଖୁନ୍, ପୁରା ଗୋଟା ଝୁଟି ଡିଜାଇନ ଅଛି। କାମ ହେଇଛି ଆଞ୍ଚଲରେ। ତାର ବଡିଟା ଦେଖୁନ୍। ଏଇଟା ବଡିରେ ଦେଖୁନ୍, କେନ୍ତା ଦିଶୁଛି। 10,500 ଟଙ୍କା ଅଛି। ମାତ୍ର? ମାତ୍ର 10,500। ବହୁତ ହି ବଢ଼ିଆ ଅଛି ଦେଖୁନ୍। ଏଟାର ଆଉ ଗୋଟେ ବି କଲର ଅଛି, ଗ୍ରୀନ୍ ଆଉ ରେଡ୍‌ରେ। ହାଫ୍ ହାଫ୍‌ରେ ଅଛି। ଏଇଟା ଗୋଟେ ଦେଖୁନ୍, ହାଫ୍ ହାଫ୍ ଡିଜାଇନରେ। ଡବଲ ସପ୍ତା ରହବା, ସିଙ୍ଗଲ ଧଡ଼ି ଦେଖୁନ୍। ଯେନ୍‌ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆହେଇଥିବା ନମ୍ବରରେ ଫଟୋ ପଠେଇକି ଅନଲାଇନ ଅର୍ଡର କରୁନ୍। ଆଡ୍ରେସ ପେମେଣ୍ଟ ଦେଲେ ବାଇ କୋରିୟର ଦିଆହେବା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡିଟା? ବଡିଟା ଦେଖୁନ୍, 7000। ଦେଖୁନ୍। ଆଉ ଗୋଟେ ଦେଖୁନ୍, ପିଙ୍କ ବ୍ଲୁରେ ସେମ୍ କଲେକ୍ସନ ଅଛେ, ଡିଜାଇନ ଅଲଗା ଆସବା। ଦେଖୁନ୍, ଏଥିରେ ମନ୍ଦିର ଡିଜାଇନ ଅଛେ। ସେଇ ଡବଲ ସପ୍ତା ଅଛେ ଆଉ ସିଙ୍ଗଲ ଧଡ଼ି ରହବା ଏଥିରେ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏତାର ଫୁଲ ବଡି। ବହୁତ ହି ସୁନ୍ଦର ଦିଶୁଛେ ଦେଖୁନ୍। 7500 ଟଙ୍କା। ମାତ୍ର 7500 ଟଙ୍କା ଦେଖୁନ୍, ବହୁତ ହି ଆଉ ଗୋଟେ ତାର କଲର ଦେଖୁନ୍, ଏଟା ପିଙ୍କ ଆଉ କଫି ଉପରେ। ଏଟା ବି ବଢ଼ିଆ ଲାଗବା ଦେଖୁନ୍। ମାଛ ଧଡ଼ିରେ ଅଛି ଦେଖୁନ୍। ମାଛ ଧଡ଼ି, ସିଙ୍ଗଲ ଧଡ଼ି ପ୍ରାୟ ଖୋଜୁଛନ୍ ଇଛେନ୍। ଏଟା ଦେଖୁନ୍, ତାର ଆଞ୍ଚଲଟା କେତେ ସୁନ୍ଦର ଲାଗୁଛେ। ଫୁଲ ବଡିଟା ଦେଖୁନ୍। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। 7500 ଟଙ୍କା। ମାତ୍ର 7500 ଟଙ୍କା ପଡ଼ବା। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ଗୋଟେ ଦେଖୁନ୍। ଏଟା ଦେଖୁନ୍, ଷ୍ଟାରରେ ନୂଆ ଡିଜାଇନଟା, ସିଙ୍ଗଲ ଧଡ଼ି ଅଛେ। ଚଉଡ଼ା ଧଡ଼ିରେ ଦେଖୁନ୍, ଏଟା ତାର ଆଞ୍ଚଲ। ଏଟା ତାର ଫୁଲ ବଡିଟା ଦେଖୁନ୍। 10,000 ଟଙ୍କା ମାତ୍ର ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 10,000 ଟଙ୍କାରେ ଆପଣମାନେ ପାଇଯିବେ। କେତେ ବଢ଼ିଆ ସୁନ୍ଦର ଅଛେ କଲେକ୍ସନ। ଯେନ୍‌ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠାଉନ୍। ଏଟା ଗୋଟେ ଦେଖୁନ୍, ଡବଲ ସପ୍ତା ରହବା। ଚଉଡ଼ା ଧଡ଼ିରେ ଡବଲ ସପ୍ତା ଅଛେ ଏଟା। ଦେଖୁନ୍, ଏଟା ତାର ଆଞ୍ଚଲ। ଆଉ ବଡି ଦେଖୁନ୍, ଡବଲ ସପ୍ତା ଅଛେ, ଚଉଡ଼ା ଧଡ଼ିରେ, ମାଛ ଧଡ଼ିରେ। 6500 ଟଙ୍କା ମାତ୍ର। ମାତ୍ର 6500 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। କେତେ ବଢ଼ିଆ କଲେକ୍ସନ। ଆଉ ଗୋଟେ ଦେଖାମା ନବକୁଠି। କଲର ଦେଖୁନ୍, ପୁରା ୟୁନିକ୍ ଲାଗୁଛେ ନବକୁଠିର। ରାମା ଗ୍ରୀନରେ ସାଇନିଂ ଅଛେ, ପୁରା ପାଟର ସାଇନ୍ ଅଛେ ଦେଖୁନ୍। ବ୍ଲୁ ଧଡ଼ି ଆଞ୍ଚଲ ରହବା। ଦେଖୁନ୍, ଏଟା ତାର ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍। ବଡିଟା ଦେଖୁନ୍। 7500 ଟଙ୍କା ମାତ୍ର। ମାତ୍ର 7500 ଟଙ୍କାରେ ଦେଖୁନ୍, ଆପଣମାନେ ନବକୁଠିର ଶାଢ଼ୀ ପାଇପାରିବେ। ଆଉ ଗୋଟେ ଦେଖୁନ୍, ୟୁନିକ୍ ଦେଖାମା ଆମର। Mathematics cotton. 7500। 7500 ଟଙ୍କା ଦେଖୁନ୍, ନବକୁଠି। 7500 ପଡ଼ବା ଆଣୁ। ଇନ ହିଁ ଦେଖୁନ୍, ଡାଇରେକ୍ଟ ହିଁ ଚଏସ୍ କରି ଆପଣମାନେ ଏଇ ଭିଡିଓରେ ନେଇ ଏଇଟା ଗୋଟେ ଦେଖୁନ୍। ମ୍ୟାଥମେଟିକ୍ସ। ଧଡ଼ି ସପ୍ତା। ହଁ। ତାରପରେ ଦେଖମା ଗୋଟେ ଦେଖୁନ୍, ମ୍ୟାଥମେଟିକ୍ସର ଶାଢ଼ୀ, ତାର ସାଙ୍ଗେ ଫେର୍ ସପ୍ତା ବାଲା। ଧଡ଼ି ସପ୍ତା। ଧଡ଼ିରେ ସପ୍ତା ଅଛି। ଦେଖୁନ୍, ଆଞ୍ଚଲ ଦେଖୁନ୍। ସପ୍ତା ଦେଖୁନ୍, ଆଞ୍ଚଲଟା ବି ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ ଲାଗୁଛେ। ଆଉ ବଡିଟା ଦେଖୁନ୍ ତ। ଆଉ ବଡି ଦେଖୁନ୍। ବ୍ଲାକରେ ରେଡ୍ ଅଛେ, ବହୁତ ସୁନ୍ଦର ଲାଗବା ଏଇଟା ବି। 8000 ଟଙ୍କା ଆସବା ତାର ପ୍ରାଇସ୍। ବହୁତ ବଢ଼ିଆ ଅଛେ। କେତେ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ଏଇଟା ବି ସପ୍ତା ବାଲା ରାମା ଗ୍ରୀନ କଲର ଅଛେ, ପାଟ ଧଡ଼ି ଅଛେ। ପାଟ ଧଡ଼ି, ରୁଦ୍ରାକ୍ଷ ଧଡ଼ି ରହବା ଏଥିରେ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲଟା। ଆଉ ବଡି ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ, ବହୁତ ହି ସୁନ୍ଦର ଲାଗୁଛେ। 6600 ଟଙ୍କା ମାତ୍ର। 6600 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ ପାଟ ଧଡ଼ିର। ବ୍ଲାଉଜ ବି ରହବା। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର, ନନ୍ଦପଡ଼ାରେ। ଏଇଟା ଦେଖୁନ୍। ତାରପରେ ଦେଖମା କୋଣାର୍କ ଚକ୍ର, କୋଣାର୍କ ମନ୍ଦିର। ଏଟାର ଆଗରୁ ଦେଖିଥିଲା କଫି ଆଉ ରେଡ୍ କଲରରେ। ଏଟା ପର୍ପଲରେ ହେଇଛେ। ପର୍ପଲରେ ଆଉ ପିଙ୍କରେ ପୁରା ୟୁନିକ୍। ଏତେ ଫାଇନ୍ କ୍ୱାଲିଟିର ଶାଢ଼ୀ ଦେଖୁନ୍। କଲରଟା ବି ଗର୍ଜିୟସ୍ ଲାଗବା ଦେଖୁନ୍। ବହୁତ ହି ଗର୍ଜିୟସ୍ ଲାଗୁଛେ ଶାଢ଼ୀ ଦେଖୁନ୍। ଦେଖଲେ ତାର ଲେଭେଲ ଜନା ପଡ଼ିଯାଉଛେ, କେନ୍ ଲେଭେଲର ଶାଢ଼ୀ ଦେଖୁନ୍, କେନ୍ତା ଫିନିସିଂ କାମ ହେଇଛେ। ବ୍ଲାଉଜ ବି ପର୍ପଲରେ ଆସବା, ଚଉଡ଼ା ବର୍ଡରରେ। 8500 ଟଙ୍କା। 8500 ଟଙ୍କାରେ ଆପଣମାନେ ନେଇପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର, ନନ୍ଦପଡ଼ାରେ। ଆଉ ଓନର ହେଲେ ଶିବାନୀ ମେହେର। ଏଇଟା ଗୋଟେ ଦେଖୁନ୍ ମିଲନ ଶାଢ଼ୀ। ପୁରା ୟୁନିକ୍ ଲାଗୁଛେ ଏଇଟା ବି। ମଝିରେ ଦେଖୁନ୍ ସପ୍ତାର କାମ ହେଇଛେ। ଏଟା ତାର ଆଞ୍ଚଲ। ଆଞ୍ଚଲ। ଗ୍ରୀନ ଆଉ ମେରୁନ୍ କଲର ଉପରେ ଅଛି, ବଢ଼ିଆ ଲାଗବା ଏଇଟା ବି। ବହୁତ ବଢ଼ିଆ। 6800 ଟଙ୍କା। ମାତ୍ର? ମାତ୍ର 6800। ବହୁତ ହି ଶସ୍ତା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ବ୍ଲାଉଜ ପିସ୍ ବି ଅଛେ ବୋଧେ, ଦେଖିଦେମା ଏଥିରେ। 6800 ଟଙ୍କାରେ ଦେଖୁନ୍, ବହୁତ ହି ଶସ୍ତା ଅଛି ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ବ୍ଲାଉଜ ୱାର୍କରେ କେତେ ସୁନ୍ଦର ଲାଗୁଛେ ଦେଖୁନ୍ ସପ୍ତାଟା। ରାମା green, coffee and red colour. ଦେଖୁନ୍, ତାର ବ୍ଲାଉଜ ୱାର୍କ ରହବା ଏନ୍ତା, କେତେ ବଢ଼ିଆ କାମ ଅଛେ। ତାର ଆଞ୍ଚଲଟା ଦେଖାମା। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲର କାମଟା ଦେଖୁନ୍ କେତେ ସୁନ୍ଦର ହେଇଛେ। ପୁରା ନୂଆ ଡିଜାଇନ ଦେଖୁନ୍, ଶଙ୍ଖ ଡିଜାଇନରେ ହେଇଛେ ଆଞ୍ଚଲଟା। ଆଉ ବଡିଟା ଦେଖୁନ୍। 12,000 ରହବା ଏତାର। 12,000 ଟଙ୍କା ପଡ଼ବା ଦେଖୁନ୍, ସପ୍ତା ଥାଇକରି। ଆପଣମାନେ ଦେଖୁଛନ୍। ଆଉ ଗୋଟେ ଦେଖୁନ୍, ପିଙ୍କ କଲରରେ। ପିଚ୍ କଲରରେ ଅଛେ, ପିଙ୍କ ନାଇଁ, ପିଚ୍ କଲରରେ ଅଛେ। ଦେଖୁନ୍, ଧଡ଼ି ସପ୍ତା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଏଇଟା ବି। ବହୁତ ହି ସୁନ୍ଦର ଲାଗୁଛେ। ପିଚ୍ କଲରରେ ରେଡ୍ କଲର ଧଡ଼ି ଆଞ୍ଚଲ ରହବା ଏଥିରେ। ଦେଖୁନ୍। ଏ ଦେଖୁନ୍ ଆଞ୍ଚଲ। ବଡି ସାଇଡଟା ଦେଖୁନ୍। ବଡି ଦେଖୁନ୍। ସିଙ୍ଗଲ ସପ୍ତାରେ ଅଛେ ଦେଖୁନ୍, କେନ୍ କଲେକ୍ସନ ଅଛେ ଦେଖୁନ୍, ଆପଣମାନେ ନେଇ ପାରବେ। ପୁରା ସାଇନିଂ ଆସବା, ପାଟ ଏନ୍ତା ଲାଗବା ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ 7700 ଟଙ୍କା ମାତ୍ର। 7700 ଟଙ୍କା ଦେଖୁନ୍, ହାଇ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ଏଇଟା ଗୋଟେ ଦେଖୁନ୍। ପେରେ ପେରେ ମଡେଲରେ ଅଛେ, ମିଲନ ଶାଢ଼ୀ। ପେରେ ପେରେ ମଡେଲ। ଗ୍ରୀନ ଆଉ ରେଡ୍ କଲର ଉପରେ। ଦେଖୁନ୍, ତାର ଆଞ୍ଚଲରେ ପୁରା ମାଛର କାମ ହେଇଛେ। ତାର ବଡିଟା ଦେଖୁନ୍। ବଡି ଦେଖୁନ୍, କିଛି ପ୍ରକାର କାମ ହେଇଛେ। 7500 ଟଙ୍କା। ମାତ୍ର 7500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏକ ସେ ଏକ କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ ଆରାଇଭ୍ ହେଇଯାଇଛେ ଦଶହରା ମାସର ଭାଇ ଜୁତିଆ ଲାଗି। ଦେଖୁନ୍, ଆପଣମାନେ ଯଦି ଖୋଜୁଛନ୍ ଭଲ ଶାଢ଼ୀ ବେଲେ ତାକୁ ଦୁକାନକେ ଆସିକି ନେଇ ପାରବେ। ମେରୁନ୍ କଲରରେ। ବହୁତ ଡିମାଣ୍ଡ ଥିଲା କଷ୍ଟମରଙ୍କର ଏଇଟା ଆନବା ଲାଗି, ସେଥିଲାଗି ଅନା ହେଇଛି ଏଇଟା ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଦେଖୁନ୍ ତାର ଆଞ୍ଚଲଟା। ବ୍ଲାକ୍ ଉପରେ ତାର ବଡି କଲରଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ବହୁତ ସୁନ୍ଦର ଦିଶୁଛେ। 4500 ଟଙ୍କା ମାତ୍ର। ମାତ୍ର? ମାତ୍ର 4500। 4500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଦେଖୁନ୍। କଲର ଅପସନ ଅଛେ ତାର। ଏଇଟା ମାଛ ଧଡ଼ି ବୋଲି 4500, ଏଇଟା ରୁଦ୍ରାକ୍ଷ ଧଡ଼ି ଅଛେ ଯେହେତୁ 4000 ଟଙ୍କା ଅଛି। 4000 ଟଙ୍କା ପଡ଼ବା। ଦେଖୁନ୍, ପୁରା ହୋଲସେଲ ଦାମରେ ଦେଖୁନ୍, ଆପଣମାନେ ସମ୍ବଲପୁରୀ ଶାଢ଼ୀ ପାଇ ପାରବେ। ଏଇଟା ଗୋଟେ ଦେଖୁନ୍। କାଏଁ ଶାଢ଼ୀ ଦେଖିଲେ କି ଜାନବେ ସମସ୍ତେ। ମ୍ୟାପ୍ ଶାଢ଼ୀ। India map. India map ଶାଢ଼ୀ। ଇଣ୍ଡିଆ ମ୍ୟାପ୍ ଶାଢ଼ୀ ଦେଖୁନ୍। ମେରୁନ୍ କଲରରେ ରେଡ୍ କଲର ଧଡ଼ି ଆଞ୍ଚଲ ଅଛେ ଦେଖୁନ୍। ରୁଦ୍ରାକ୍ଷ ବର୍ଡର ରହବା ଦେଖୁନ୍, ଆଞ୍ଚଲରେ ବି ପୁରା ମ୍ୟାପର କାମ ହେଇଛେ। ଆଉ ଏଇଟା ଦେଖୁନ୍, ସବୁ ପୁରା ଡିଷ୍ଟ୍ରିକ୍ଟର ନାଁ ଲେଖା ହେଇଛେ ଦେଖୁନ୍। ସବୁ ଡିଷ୍ଟ୍ରିକ୍ଟ ମାନଙ୍କର ଲେଖା ହେଇଛେ। ସବୁ ଡିଷ୍ଟ୍ରିକ୍ଟର ନାଁ ଲେଖା ହେଇଛେ। ପଞ୍ଜାବ, ହରିୟାଣା, ହିମାଚଳ, ଗୁଜୁରାଟ। ହିମାଚଳ ପ୍ରଦେଶ ଦେଖୁନ୍, ସବୁ ରାଜ୍ୟ ମାନଙ୍କର ନାଁ ଲେଖା ହେଇଛେ। କର୍ଣ୍ଣାଟକ, ସରି, ଷ୍ଟେଟର ନାଁ ଲେଖା ହେଇଛେ ଦେଖୁନ୍। ଷ୍ଟେଟ ମାନଙ୍କର ନାଁ ଲେଖା ହେଇଛେ। ଷ୍ଟେଟ ମାନଙ୍କର ନାଁ ଲେଖା ହେଇଛେ। ଏଇଟା ଦେଖୁନ୍ ତାର ବଡିଟା। ବଡି ଦେଖୁନ୍। ଇଣ୍ଡିଆ। କେତେ ବଢ଼ିଆ। ଏଥିରେ ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ଫିର୍ ୱାର୍କ ଆସବା ଦେଖୁନ୍। ନାଇଁ, ନାଇଁ, ବ୍ଲାଉଜ ପିସ୍ ଆସିଯିବା। ନର୍ମାଲ ଅଛି। 8000 ଟଙ୍କା ମାତ୍ର। କେତେ? 8000। 8000 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍ ଏଇଟା। ଦେଖୁନ୍, କୋଣାର୍କ ଚକ୍ର। ଛୋଟ ଛୋଟ ଚକ୍ର ହେଇଛେ ଏଇଟା ଦେଖୁନ୍। ସିଙ୍ଗଲ ଧଡ଼ିରେ ଅଛି ଏଇଟା ବି। ଏଇଟା ଦେଖୁନ୍, ଆଞ୍ଚଲ। ଆଞ୍ଚଲରେ ବି ଦେଖୁନ୍ ଚକ୍ରର କାମ ଅଛି, ବ୍ଲାଉଜ ପିସ୍ ବି ରହବା ଏଥିରେ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ବଢ଼ିଆ, ପୁରା ଫ୍ରେଶ କଲେକ୍ସନ, ନୂଆ ନୂଆ କଲେକ୍ସନ। 5100 ଟଙ୍କା ମାତ୍ର। କେତେ କହିଲେ? 5100। 5100 ଟଙ୍କା। 5200। 5200 ରହବା। ଏଇଟା ଗୋଟେ ଦେଖୁନ୍। ସପ୍ତା। ସପ୍ତାର ଡିଜାଇନ ଅଛି। ଧଡ଼ି ସପ୍ତା ଅଛି। ଡବଲ ସପ୍ତା। ଏତାର ଧଡ଼ି କମ୍ କାମ ହେଇଛେ, ଦେଖୁନ୍, ଧଡ଼ିଟା ବି ବଢ଼ିଆ ଲାଗୁଛେ, ରୁଦ୍ରାକ୍ଷ ଧଡ଼ି ହେଇକରି ଏଇଟା ଆଞ୍ଚଲ ରହବା। ତାର ବଡି ରହବା। ଏଇଟା ତାର ବଡିଟା ଦେଖୁନ୍। 6300 ଟଙ୍କା ମାତ୍ର। 6300 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା ବି। ଏଇଟା ଦେଖୁନ୍, ସେମ୍ ପ୍ୟାଟର୍ନରେ ଅଛି, ସେମ୍ ପ୍ୟାଟର୍ନ ନାଇଁ, ଅଲଗା ଅଛି ଏଇଟା। ଏଇଟା ଦେଖୁନ୍, ମାଛ ଧଡ଼ିରେ ଅଛି ଏଇଟା ବି। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲରେ ଯେନ୍ତା ତାର ମାନେ ଡିଜାଇନ ଅଛେ, ଆଉ ତାର ବଡିରେ ସେ 10 ଇଞ୍ଚ ସ୍କର୍ଟ ବର୍ଡର ଟାଇପରେ ଏଇ ଡିଜାଇନଟା କରାହେଇଛେ। ଦେଖୁନ୍, ସ୍କର୍ଟ ବର୍ଡରରେ ଅଛି। ପୁରା ମ୍ୟାଚିଂ କରାହେଇଛେ। ଗ୍ରୀନରେ ମେରୁନ୍ କଲର ବଢ଼ିଆ ଲାଗୁଛେ କମ୍ବିନେସନ ବି। ଏଇଟା ତାର ବ୍ଲାଉଜ ପିସ୍ ବି ରହବା ଦେଖୁନ୍। ଆପଣ ନେଇପାରବେ। 6300 ରହବା ଏଇଟା। ମାତ୍ର 6000, ନାଇଁ, ନାଇଁ, ଜହତି ଏଇଟା। ସେମ୍। ଏତ୍କି ହଉଛେ? 6300। ମତେ ବି ଡାଉଟ୍ ଲାଗଲା, ଦେଖୁନ୍ ଭାବୁନ୍। କେଡ଼େ ବଡ଼ ଶାଢ଼ୀ ବି ଦେଖୁନ୍, ମାତ୍ର 6300 ଟଙ୍କାରେ ଆପଣଙ୍କୁ ମିଲି ଯାଉଛେ। ଏଇଟା ଗୋଟେ ଦେଖୁନ୍, ଷ୍ଟାର ସପ୍ତା, ଡବଲ ଷ୍ଟାର। ଗମଲା ଡିଜାଇନ, ତାର ପର୍ପଲ କଲରରେ ଦେଖେଇଥିଲେ ଆଗରୁ। ଏ ଦେଖୁନ୍, ଅରେଞ୍ଜ ଆଉ କଫିରେ ଆସିଛେ। ଏ ଦେଖୁନ୍ ଆଞ୍ଚଲ। ଇଛେନ୍ ତ ଟ୍ରେଣ୍ଡରେ ଚାଲୁଛେ ଅରେଞ୍ଜ ଆଉ କଫି, ଅରେଞ୍ଜ ଆଉ ବ୍ଲାକ୍। ଏଟା ଦେଖୁନ୍ ତାର ଆଞ୍ଚଲ, ଏଟା ବ୍ଲାଉଜ ପିସ୍ ବି ଶୋ ହେଇଯାଇଛେ। ଏଟା ବଡିଟା ଦେଖୁନ୍। 5000 ଟଙ୍କା ମାତ୍ର। ମାତ୍ର? ମାତ୍ର 5000। 5000 ଟଙ୍କା ଦେଖୁନ୍, ଡବଲ ଷ୍ଟାର ସପ୍ତା ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ। କେତେ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା, ଯେନ୍ କଲେକ୍ସନ। ଏଇଟା ବି ଗୋଟେ ଦେଖୁନ୍, ପେରେ ପେରେ ମଡେଲରେ ଅଛି। ପେରେ ପେରେ ମଡେଲରେ ଅଛି। ଦେଖୁନ୍, ଏଟା ତାର ଦେଖୁନ୍ ଆଞ୍ଚଲ। ଆଉ ଏଟା ହେଲା ବଡି। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଏଟା ବି ମାତ୍ର 5000। ମାତ୍ର 5000 ଟଙ୍କାରେ ଦେଖୁନ୍ ଆପଣମାନେ ପାଇବେ ପେରେ ପେରେ ମଡେଲର, ଯେନ୍ଟା କି ବହୁତ ଡିମାଣ୍ଡିଂ କଲେକ୍ସନ। ଆଉ ଗୋଟେ ଦେଖୁନ୍, ଏଟା ୟୁନିକ୍ ଶାଢ଼ୀଟେ, ମହୁଲ ବେଟା। ମହୁଲ ବେଟା ଦେଖୁନ୍, କଟନ ଶାଢ଼ୀ। ଆଉ କଲରଟା ବି କେତେ ୟୁନିକ୍ ଲାଗୁଛେ ଦେଖୁନ୍, ତାର ରାମା ଗ୍ରୀନରେ ପର୍ପଲ। ପର୍ପଲ, ଡିପ୍ ପର୍ପଲରେ ଅଛେ। ସାଇନିଂ ବି ବହୁତ ରହବା ଏଟା। ଦେଖୁନ୍, ଆଞ୍ଚଲ ଦେଖୁନ୍। ଆଞ୍ଚଲ ଏଟା ପର୍ପଲ ଉପରେ। ବଡିଟା ଦେଖୁନ୍ କେତେ ସୁନ୍ଦର। ଗଛର ଡିଜାଇନ ଅଛେ ଦେଖୁନ୍, ଗଛର ଉପରେ ଚଢ଼େଇ ମାନେ ବସିଛନ୍। ମହୁଲ ବେଟା। ମହୁଲ ବେଟା। ମହୁଲ ବେଟା ଦେଖୁନ୍, କଟନ ଉପରେ ଏଟା ନୂଆ ଷ୍ଟାଇଲ। କଟନରେ ନୂଆ ଆସିଛେ ଏଟା। ନୂଆ ଆଇଛେ ଦେଖୁନ୍, ମହୁଲ ବେଟା। ସ୍ପେଶାଲ ଦୁର୍ଗା ପୂଜା ଲାଗି ଆସିଛେ ଦେଖୁନ୍। ଦେଖୁନ୍ ଏଟା ତ। ଆର ଧଡ଼ି ବି ଦେଖୁନ୍, ବହୁତ ହି ଫିନିସିଂ ଲାଗୁଛେ ଏଇ କଲେକ୍ସନ ଆପଣ। 8000 ଟଙ୍କା ମାତ୍ର। କେତେ? 8000। 8000 ଟଙ୍କା ଦେଖୁନ୍ ଆପଣମାନେ। ପ୍ରାଇସ୍ ବି ବହୁତ ସୁନ୍ଦର ଅଛେ। ବହୁତ ହି ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଆଉ ଗୋଟେ ଦେଖମା, ଦେଖୁନ୍, ଅରେଞ୍ଜ ଆଉ କଫି କଲରରେ। ଆପଣ ଦେଖୁଛନ୍ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରୁ। ବଡିଟା ଦେଖୁନ୍ ଏଟା। 5000 ଟଙ୍କା ମାତ୍ର। ମାତ୍ର 5000 ରହବା, ବ୍ଲାଉଜ ପିସ୍ ରହବା ଏଥିରେ ବି। ଗୋଡ଼ ଚାଲନ ମୋର। ଏଇଟା ଗୋଟେ ଦେଖୁନ୍। ମିଲନ ଶାଢ଼ୀ ବକ୍ସ ପ୍ୟାଟର୍ନରେ ଅଛି ଦେଖୁନ୍। ପୁରା ବାଁସ ଡିଜାଇନରଟା କେଁ? ପୁରା ବାଁସ ଡିଜାଇନ ଟାଇପରେ ଅଛି, ପୁରା ବାଁସ ନୁହେଁ ସେଇଟା। ମିଲନ ଡିଜାଇନରେ ଅଛି ଏଟା। ମିଲନ ଡିଜାଇନ ବକ୍ସ ପ୍ୟାଟର୍ନ। ଦେଖୁନ୍ ତାର ଆଞ୍ଚଲର କାମ କେତେ ହେଇଛେ ଦେଖୁନ୍। ବଡିଟା ତାର ଦେଖୁନ୍। ବଡିଟା ଦେଖୁନ୍। 12,000 ଟଙ୍କା ଆସବା ତାର ପ୍ରାଇସ୍। 12,000 ଟଙ୍କା ପଡ଼ବା। କେତେ ବଢ଼ିଆ ପ୍ରିମିୟମ ଶାଢ଼ୀ। ଏଇଟା ଗୋଟେ ଦେଖୁନ୍। ଏବେ ଦେଖୁନ୍, ପେରେ ପେରେ ମଡେଲର ଅଛି। ପେରେ ପେରେ ମଡେଲରେ ଅଛି, ଏଇଟା ବି କମ୍ ରେଞ୍ଜରେ ଅଛି। ଦେଖୁନ୍ ତାର ଆଞ୍ଚଲ। ବଡିଟା ଦେଖୁନ୍। ଏଇଟା ହେଲା ବଡିଟା। 4800 ଟଙ୍କା ମାତ୍ର। ମାତ୍ର 4800 ଟଙ୍କା ଦେଖୁନ୍ ଆପଣମାନେ ପାଇବେ କଲେକ୍ସନ। କେତେ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନ। ଆପଣମାନେ ଯେନ୍ମାନେ ଅନଲାଇନ ନେବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବର ଫଟୋ ପଠାଉନ୍। ଅରେଞ୍ଜ ଆଉ କଫିରେ ନୂଆ ଡିଜାଇନଟେ ଏଇଟା ବି ଅଛି। ଏଇଟା ପାଞ୍ଚ ଧଡ଼ିରେ ଅଛି। ପାଞ୍ଚ ଧଡ଼ିରେ ଅଛି। ଦେଖୁନ୍, ଦେଖୁନ୍ ଆଞ୍ଚଲ। ଆଞ୍ଚଲଟା ଏଇଟା। ତାର ବଡିଟା ଦେଖୁନ୍। ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। 7500 ଟଙ୍କା ମାତ୍ର। 7500 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ପୁରା ହୋଲସେଲ ଦାମରେ ଦେଖୁନ୍, ବହୁତ ହି ବଢ଼ିଆ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ବକ୍ସରେ ମିଲନ ଶାଢ଼ୀ। ବ୍ଲୁ ଆଉ ରେଡ୍ କମ୍ବିନେସନରେ ଅଛି ଦେଖୁନ୍। ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ତାର blouse piece. Blouse piece ବି ଶୋ ଅଛେ। ଏଟା ଫୁଲ ବଡିଟା ଦେଖୁନ୍। 10,000 ଟଙ୍କା ଆସବା। 10,000 ଟଙ୍କା ପଡ଼ବା। ଦେଖୁନ୍, ପୁରା ଖାସ୍ ଖାସ୍ କଲେକ୍ସନ ଦେଖୁନ୍, ଯେନ୍ଟା କାହିଁ ଦେଖବାର୍ ଲାଗି ନାଇଁ ମିଲେ, ହେନ୍ତା କଲେକ୍ସନ। ଆଉ ଲାଷ୍ଟ କଲେକ୍ସନ ଆମର ଦେଖାମା। ଇଣ୍ଡିଆ ଭିଡ଼ ତ ବହୁତ ଅଛନ୍, ସେଥିର୍ ଲାଗି ଆମେ ସବୁ କଲେକ୍ସନ ଦେଖେଇ ନା ପାରବା। ସେଥିର୍ ଲାଗି ତାକର ଦୁକାନକେ ଭିଜିଟ କରବେ, ସବୁ କଲେକ୍ସନ ଦେଖବାର୍ ଲାଗି ପାଇବେ। ଗେଟୱେ ବାଇ ଇଣ୍ଡିଆ ଦେଖୁନ୍ ଏଟା। ଗେଟୱେ ଅଫ ଇଣ୍ଡିଆ ଆଉ ତାଜମହଲ ଡିଜାଇନ। ତାଜମହଲ ଆଉ ଇଣ୍ଡିଆ ଗେଟ୍। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଏଟା ବି ବହୁତ ହି ଭାଇରାଲ ଶାଢ଼ୀ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ଭାଇରାଲ ଶାଢ଼ୀଟା ପୁରା। ଆଉ ଏଟାର ଦୁଇ ପିସ୍ ଅଛେ, ଯେ ବି ନେବାର୍ ଲାଗି ଚାହୁଁଛନ୍, ବଏନ ବଏନ ବି ଯେ ନେବେ, ମିଲିଯିବା। ଏ କୋଣାର୍କ ବି ଫାର୍ଷ୍ଟ ଯେନ୍ ଦେଖେଇଥିଲା, ଏଟା ବି ଡବଲ ଅଛେ। ଦେଖୁନ୍। ବହୁତ ହି ବଢ଼ିଆ କଲେକ୍ସନ। ଯେ ମ୍ୟାଚିଂ ମ୍ୟାଚିଂ ନେବାର୍ ଲାଗି ବି ଚାହୁଁଛନ୍, ମିଲିଯିବା। ତାର ଡବଲ କଲର ମାନେ ଅପସନ ମାନେ ବି ଆଭେଲେବଲ ଅଛେ ଦେଖୁନ୍। ଏଟା ଆଉ ଗୋଟେ କୋଣାର୍କ ଡିଜାଇନଟେ ଅଛେ। ପୁରା ନୂଆ ନୂଆ କଲେକ୍ସନ। ଦେଖୁନ୍, ବୋଇତରେ ଅଛେ ଏଟା ବି। ଦେଖୁନ୍ ତାର ଆଞ୍ଚଲ। ବଡିଟା ହେଲା ତାର ବଡି ଦେଖୁନ୍, ବହୁତ ସୁନ୍ଦର ଅଛେ କଲେକ୍ସନ। 8000 ଟଙ୍କା ରହବା। 8000 ଟଙ୍କା ମାତ୍ର। ଦେଖୁନ୍, କଲେକ୍ସନ ତାକର ଦୁକାନେ କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଗୁଟେ ଭିଡିଓରେ କଭର କରବାଟା ମୁସ୍କିଲ ହେ। ସବୁ କଲେକ୍ସନ ଆମେ ଦେଖେଇ ବି ନାଇଁ ପାରୁ, ସେଥିର୍ ଲାଗି ଭିଡ଼ ବି ବହୁତ ଲାଗିଛନ୍, ସେଥିର୍ ଲାଗି ଆମେ ଭିଡିଓ ଲମ୍ବା ବି ନାଇଁ କରି, ଆପଣମାନେ ଆସୁନ୍, ଯେତ୍କି ଜଲଦି ଭିଜିଟ କରି ତାକର ଦୁକାନେ ସବୁ କଲେକ୍ସନ ନେଇ ପାରବେ। ଇ ଭିତରୁ ବି ଯେନ୍ସିଟା ପସନ୍ଦ ଲାଗଲା ଆପଣଙ୍କୁ, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ଫଟୋ ପଠେଇ କରି, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ୍ କରୁନ୍। ଏଇ ଭିଡ଼ିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜ୍‌କେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।